ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܐܬܘܪܝܬܐ، ܐܢܐ ܝܘܢ ܦܠܘܪܢܣ ܝܫܘܥ، ܐܬܝܬܐ ܝܘܢ ܥܡܘܟܘܢ ܡܢ Cinnamon Production. ܐܕܝܘܡ ܒܬ ܗܘܝ ܠܢ ܬܦܩܬܐ ܒܐܘܪܚܐ ܕSkype ܡܢ ܡܝܩܪܐ ܐܠܒܪܬ ܓܝܣܘ، ܩܕ ܝܠܗ ܡܠܠܐ ܪܘܫܡܝܐ ܕܕܒܚ ܢܦܫܐ. ܗܕܟ ܕܐ ܒܬ ܗܘܝ ܠܢ ܬܦܩܬܐ ܡܢ ܡܝܩܪܐ ܓܝܡ ܐܬܪܬܘܢ، ܩܕ ܝܗܘܐ ܚܝܢܐ ܕNewcastle, England، ܩܕ ܝܠܗ ܐܕܝܘܡ ܗܝܪܢܐ ܕܕܒܚ ܢܦܫܐ. ܓܫܩܢ̈ܐ ܡܘܚܒ̈ܐ، ܒܬ ܐܙܚܢ ܥܠ ܚܕܐ ܙܡܪܬܐ ܐܘܡܬܢܝܬܐ ܘܒܬ ܕܥܪܚ ܥܡܘܟܘܢ ܒܚܕܟܡܐ ܕܩܝܩ̈ܐ. ܫܠܡܐ ܠܟܠܗ ܣܗܕ̈ܐ ܕܐܘܡܬܢ، ܕܡܐ ܫܦܝܟ ܠܗܘܢ ܒܐܪܥܐ ܕܩܪܒܐ. ܫܠܡܐ ܠܟܠܗ ܕܒܝܚ̈ܐ ܢܦܫܐ، ܕܒܝܚ ܠܗܘܢ ܓܘܡܪ̈ܐ ܩܡ ܥܠ ܕܒܒ̈ܐ. ܘܥܕܐ ܕܩܪܒܚ ܗܠ ܣܗܕܘܬܐ، ܝܘܡܐ ܕܓܘܗ ܩܢܚ ܟܠܝܠܐ، ܟܘܬܫܐ ܝܘܚ ܩܐ ܒܘܬ ܦܝܫܬܐ ܕܡܢ ܦܪܫܡܚ ܠܐܘܡܬܢ ܫܒܝܠܐ. ܠܐ ܝܠܗ ܐܘܡܬܝ ܟܡܐ ܚܫܟܢܐ، ܣܦܝܩܐ ܡܟܘܟܒ̈ܐ ܡܢ ܡܘܙܠܬܐ، ܢܘܢܚ ܪܚܩܐ ܛܪܝܕܐ ܒܕܝܪܐ، ܫܘܝܐ ܠܨܝܦܐ ܘܟܠ ܐܘܪ̈ܚܬܐ. ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܕܪܘܡܬܝ ܘܠܬܪܝ ܣܦܘ̈ܬܐ، ܩܠܐ ܪܡܐ ܨܪܚܐ ܕܪܫܐ، ܬܪܬܐ ܬܠܝܬܐ ܟܠ ܐܘܡܘ̈ܬܐ. ܛܝܠܐ ܥܕܢܐ ܓܘ ܬܫܥܝܬܢ، ܠܗܡܙܐ ܟܬܒܚ ܒܕܒܚܝܬܐ، ܘܥܡ ܩܪܒܬܢ ܒܐܪܥܐ ܕܦܠܫܐ، ܡܙܝܚܚ ܫܚܕܐ ܕܙܟܘܝܬܐ. ܫܡܛܚ ܠܫܬܩܐ ܒܫܢ̈ܐ ܚܢܝܩܐ، ܡܪܡܚ ܩܠܢ ܡܙܠܝܬܐ، ܩܐ ܩܘܝܡܐ ܕܐܘܡܬܢ ܨܠܚ، ܦܘܡܐ ܕܙܝܢܐ ܟܠ ܣܘܓܝܬܐ. ܠܐ ܝܠܗ ܢܝܢܘܐ ܟܡܐ ܚܫܟܢܐ، ܣܦܝܩܐ ܡܟܘܟܒ̈ܐ ܡܢ ܡܘܙܠܬܐ، ܢܘܢܚ ܪܚܩܐ ܛܪܝܕܐ ܒܕܝܪܐ، ܫܘܝܐ ܠܨܝܦܐ ܘܟܠ ܐܘܪ̈ܚܬܐ. ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܕܪܘܡܬܝ ܘܠܬܪܝ ܣܦܘ̈ܬܐ، ܩܠܐ ܪܡܐ ܨܪܚܐ ܕܪܫܐ، ܬܪܬܐ ܬܠܝܬܐ ܟܠ ܐܘܡܘ̈ܬܐ. ܨܒܝ ܠܗ ܡܩܘܠܐ ܘܡܡܠܠܐ ܣܦܝܩܐ، ܕܫܘܠܛܢܐ ܠܡܚܒܢ̈ܐ، ܘܡܢ ܐܘܡܘ̈ܬܐ ܕܚܨܒܬ ܠܗܘܢ، ܠܡܢ ܦܪܝܡܐ ܠܡܕܪܢܐ. ܠܐ ܝܠܗ ܓܘܟ ܡܚܝܢܐ ܙܕܩܢ، ܐܘܡܬܢܝܐ ܕܠܐ ܐܝܩܪܐ، ܒܐܓܘܢܐ ܒܓܪܡܫܐ ܝܘܚ، ܐܘܪܚܢ ܢܒܠܐ ܥܠ ܚܘܪܪܐ. ܠܐ ܝܠܗ ܚܒܘܪ ܟܡܐ ܚܫܟܢܐ، ܣܦܝܩܐ ܡܟܘܟܒ̈ܐ ܘܡܢ ܡܘܙܠܬܐ، ܐܕܝܘܡ ܣܡܝܩܐ ܒܕܡܐ ܕܢܘܢܘܟ، ܛܪܝܕܐ ܚܛܝܦܐ ܓܘ ܡܬܘ̈ܬܐ ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܛܪܘܡܬܝ ܘܠܬܪܝ ܣܦܘ̈ܬܐ، ܩܠܐ ܪܡܐ ܨܪܚܐ ܒܪܫܐ. ܬܪܬܐ ܬܠܝܬܐ ܟܠ ܐܡܘ̈ܬܐ. Hello, Mr. Atherton. Hello. Thank you for accepting our invitation on Skype. You're welcome. And Mr. Atherton is from Newcastle, England. Thank you for joining the group. You're welcome. And the group that you have joined is ܕܒܚ ܢܦܫܐ. And I have the question, we're gonna start with question number one, that is gonna be in two parts. And with this question, for the safety of the group, therefore, we need to have brief answers and sufficient ones. Yep. Thank you very much. My question that it's gonna be in two parts. How did you learn about ܕܒܚ ܢܦܫܐ? And what was the reason behind helping ܕܒܚ ܢܦܫܐ? Because in our homeland, there's too many groups. What made you choose ܕܒܚ ܢܦܫܐ? ܕܒܚ ܢܦܫܐ is a small defensive party rather than an offensive party. It's more of a protection of villages, protection of other Assyrians, other Christians. It's a small party. I learned of them through the internet, through Facebook. But basically, that's what attracted us to them. It's like these larger organisations, but I felt more comfortable with a smaller Christian organisation. This is how you knew about ܕܒܚ ܢܦܫܐ. How did you know about them? Through the internet, Facebook. I seen some of their posts on Facebook and looked them up, looked into the details of it, seen what they were doing, and was quite happy to join them. So you left your life, actually, you left your life in Newcastle, England, and you came with a group called ܕܒܚ ܢܦܫܐ. And the reason behind it was to help the Assyrians and the Christians in the homeland. Yes, yes. What exactly? This is a big effort. This is a big, big change in your life that you have took. This is a big step, in fact, to take. Yes. To come to a homeland and help a group that you've read only on website. We're thankful for that. Thank you. Mr. Atherton, we as Assyrians that we live all over the world right now, what kind of help do you need from the Assyrians around the world? Financial help is obviously the main help what could be given, and recognition of what is actually happening in these parts of the world. As you can imagine, transport costs, weaponry. My own weapon was made in 1962, which makes it the same age as me. Being able to ensure the safety and security of villages in the area. Unfortunately, across that side, we have Daesh. Batnaya. Batnaya, which is held by Daesh, ISIS, ISIL. And half a mile that way, we have Alqosh, which is a Christian village. We're like, we're the last stop between the two. We are seriously underarmed. Our vehicles is all, we have two vehicles, which is, well, they're desperate. You take your life in your hands getting in the vehicles. Financial help, moral support, just being able to help the Assyrian people and the Christian people in any way possible would be more than gratefully accepted, like, more than gratefully accepted. Wonderful. I don't, it's like, I speak of firearms because I'm here to defend. But there'd be people what say, "Well, we need foodstuffs, we need clothing, well, we need everything." But the first and foremost is obviously financial aid, to try and obviously better ourselves, better prepare ourselves, because it's coming. It's just a matter of when. Just to prepare ourselves so as we're better prepared for, to obviously greet ISIS, ISIL, whatever you wish to call them, you know. Wonderful. Great. Great. Thank you so much, Mr. Atherton. If there is anything that you want to say, my last question for you. I know there's a lot you have to do. I know there's places you need to go and protect. So if there's anything for you to say, let us know your last words. Feel free to say it. But I left England. It's like, if you check my Facebook, you'll see what my commitment to the Assyrian people are, to ܕܒܝܬ ܢܘܪܫܐ especially. I sold everything I possibly could. I don't ask for any funds for myself. I have no PayPal, I have no GoFundMe. I sold my car, which I had for 17 years. I sold two motorbikes. I sold a boat, so that I could come here and help as much as possible. I don't ask for myself. I ask for help for the Assyrian people and the Assyrian Christians. Anybody what knows us, that knows me, it's like, I'm usually a man of my word. I'm here to stay. I'm not going to, I've got no intention of returning home until, really, till the fight's finished, other than short breaks. I have, I've gained many friends throughout the world through coming here and having the fight. And it's apparent to them that I'm here. I'm here for the right way. I believe for the right reasons. I'm not an ex-soldier. I've had not really any military training other than my father was a military man most of my life. And my younger brother was killed in Afghanistan in 2006, which obviously it makes a difference, yeah. Yeah, it does. But I'm here for the long run. I'm not here for, this is not a holiday for me. I'm here for the long run, like. Thank you, and God bless your heart. Thank you for the sacrifice that you have made. You have left everything behind. You have sold, you have done everything in your life you left behind, and you came and be a help to our group, or the group of ܕܒܚ ܢܦܫܐ, that is Assyrian and the Christians. We are proud of you. Thank you again. Thank you million times. ܚܝܐ ܐܬܘܪ. ܚܝܐ ܐܬܘܪ. ܚܝܐ ܐܬܘܪ. I cannot speak Kurdish or Greek. You gotta speak that Assyrian word. You have to say ܚܝܐ ܐܬܘܪ. ܚܝܐ ܐܬܘܪ. ܚܝܐ ܐܬܘܪ. There you go. You have made it. Thumbs up. Where I'm from, Newcastle, we've got a really heavy accent. And Absolutely. I can't get my tongue out. You have that Scottish accent. That's why it's like, I thought it was Scotland. My mum's part Irish. There you go. An Irish name, hey? It's a good man too. Have a great day. ܒܣܝܡܐ ܪܒܐ. ܒܣܝܡܐ ܪܒܐ. God bless you. Have a great day. Bye bye, Mr. Atherton. I know. Bye. Bye bye. ܓܫܩܢ̈ܐ ܡܘܚܒ̈ܐ، ܒܫܩܠܚ ܚܕܐ ܐܦܬܐ ܪܒܐ ܟܪܝܬܐ ܘܒܬ ܕܥܪܚ ܥܡܘܟܘܢ ܓܘ ܚܕܟܡܐ ܕܩܝܩ̈ܐ. ܕܒܚ ܢܦܫܐ ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܕܒܚ ܢܦܫܐ ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܗܠ ܐܝܡܢ ܬܘܚ ܬܠܝܩܐ، ܕܫܡܢ ܩܐ ܕܝܢ ܡܙܝܩܐ، ܡܘܡܢ ܠܗ ܦܝܫܢ ܥܪܝܩܐ، ܩܬܘܟ ܚܫܬܡܝ ܚܝܝ، ܩܬܘܟ ܚܫܬܡܝ ܚܝܝ. ܕܒܚ ܢܦܫܐ ܒܥܝܕܚ ܦܝܫܐ، ܩܪܬܐ ܒܟܠ ܕܘܟܬܐ ܓܘ ܐܬܪܐ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܥܠ ܕܐܢܝ ܐܘܪ̈ܚܬܐ ܕܣܗܕܘܬܐ. ܕܒܚ ܢܦܫܐ ܒܥܝܕܚ ܦܝܫܐ، ܩܪܬܐ ܒܟܠ ܕܘܟܬܐ ܓܘ ܐܬܪܐ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܥܠ ܕܐܢܝ ܐܘܪ̈ܚܬܐ ܕܣܗܕܘܬܐ. ܘܕ ܡܬܠܩܝ ܐܢܝ ܥܝܒܬ̈ܐ، ܙܪܩܐ ܫܡܫܐ ܕܗܩܘܝܬ̈ܐ، ܗܡ ܡܢ ܗܩܘܬܘܟ ܒܛܝܪܐ، ܡܢ ܕܐܢܝ ܢܫܪ̈ܐ ܕܐܬܝ، ܡܢ ܕܐܢܝ ܢܫܪ̈ܐ ܕܐܬܝ. ܕܒܚ ܢܦܫܐ ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܕܒܚ ܢܦܫܐ ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ، ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܗܠ ܐܝܡܢ ܬܘܚ ܬܠܝܩܐ، ܕܫܡܢ ܩܐ ܕܝܢ ܡܙܝܩܐ، ܡܘܡܢ ܠܗ ܦܝܫܢ ܥܪܝܩܐ، ܩܬܘܟ ܚܫܬܡܝ ܚܝܝ، ܘܚܫܬܐ ܡܚܝܝ. ܚܕܟܐ ܐܚܪܬܐ ܐܬܐ ܠܢ ܥܡܘܟܘܢ ܩܕ ܦܩܬܐ ܕܬܪܝ ܩܕ ܝܠܗ ܡܢ ܡܝܩܪܐ ܐܠܒܪܬ ܓܝܣܘ ܩܕ ܝܠܗ ܡܠܠܐ ܪܘܫܡܝܐ ܕܕܒܚ ܢܦܫܐ. ܗܘܝܬܘܢ ܒܣܝܡ̈ܐ ܚܕܐ ܓܗܐ ܐܚܪܬܐ ܩܕ ܩܘܒܠ ܠܘܟܘܢ ܐܝܐ ܕܫܬܢ، ܐܬܐ ܠܘܟܘܢ ܒܐܘܪܚܐ ܕSkype ܕܗܡܙܡܝܬܘܢ ܥܡܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܫܡܥܐ ܝܘܬ؟ ܐܝ ܒܫܡܥܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܩܘܒܠܛܝܒܘܬܐ ܪܒܐ ܐܝܬ ܠܝ ܒܘܬ ܕܐܗܐ ܬܦܩܬܐ، ܘܒܗܝܒܝ ܝܘܚ ܩܕ ܡܨܚ ܡܣܘܝܚ ܚܝܠܘܟܘܢ ܘܚܝܠܐ ܕܐܢܝ ܕܒܫܡܥܐ ܝܢܐ ܘܐܢܝ ܕܒܚܙܝܐ ܝܢܐ ܩܬܢ. ܚܕܐ ܓܗܐ ܐܚܪܬܐ ܒܬ ܐܬܝܢܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܝܐ ܫܩܠܬܐ ܕܦܨܘܠܬܐ، ܩܕ ܝܬܘܢ ܗܝܘܪܐ ܐܘܡܬܐ ܐܫܘܪܝܬܐ، ܘܓܪܘܒܐ ܝܬܘܢ ܕܗܝܪܝܬܘܢ ܠܗ ܒܫܡܐ ܐܫܘܪܝܐ ܘܬܚܘܬ ܚܕܐ ܐܬܐ ܐܫܘܪܝܬܐ. ܗܘܝܬܘܢ ܒܣܝܡ̈ܐ. ܗܠܒܬ ܐܚܪܢܐ ܐܗܐ ܠܐ ܝܠܗ ܡܢܬܐ، ܡܢ ܣܒܒ ܝܠܗ ܐܗܐ ܘܠܝܬܐ ܝܠܗ. ܟܠ ܚܕ ܓܘܢܩܐ ܐܬܘܪܝܐ، ܝܢ ܚܕ ܥܠܝܡܐ ܐܬܘܪܝܐ، ܡܢ ܘܠܝܬܐ ܝܠܗ ܐܝܓܗ ܕܚܕ ܚܘܙܕܓܝ ܒܡܛܝܐ ܝܠܗ ܠܒܢܘܢ̈ܐ ܕܡܠܬܗ، ܚܕ ܚܘܙܕܓܝ ܒܡܛܝܐ ܝܠܗ ܠܐܪܥܐ ܕܝܗ. ܩܐ ܒܘܬ ܗܕܟ ܐܚܪܢܐ ܘܠܝܬܐ ܝܠܗ، ܣܒܒ ܠܐ ܝܠܗ ܡܢܬܐ. ܐܚܢܢ ܐܕܝܘܡ ܠܐܟܐ ܩܕ ܝܬܝܒܐ ܝܘܚ ܓܘ ܡܬܐ ܕܒܩܘܦܐ، ܘܒܬܪܢ ܝܠܗ ܪܗܝܒܝܐ، ܠܐ ܝܠܗ ܡܢܬܐ، ܐܘܦ ܚܕ ܠܐ ܝܘܚ ܒܕܪܝܐ ܡܢܬܐ، ܐܗܐ ܝܠܗ ܘܓܒܘܬܢ، ܐܗܐ ܝܠܗ ܘܠܝܬܢ ܝܠܗ، ܘܕܘܙܘܬܐ ܙܐ ܠܐ ܝܘܚ ܒܥܝܐ ܩܕ ܐܘܦ ܚܕ ܐܡܪ ܒܣܡܐ ܓܢܘܟܘܢ، ܣܒܒ ܐܗܐ ܝܠܗ ܘܠܝܬܢ ܝܠܗ. ܐܗܐ ܫܩܝܠܐ ܝܘܚ ܩܛܝܬܐ، ܫܩܝܠܐ ܝܘܚ ܩܕ ܗܘܚ ܠܐܟܐ ܐܢܐ ܥܠ ܐܪܥܐ ܕܐܒܗ̈ܬܢ، ܦܪܝܫܐܝܬ ܓܘ ܕܫܬܐ ܕܢܝܢܘܐ، ܘܦܪܝܫܐܝܬ ܙܐ ܓܘ ܡܬܐ ܕܒܩܘܦܐ، ܝܘܚ ܠܐܟܐ ܐܡܝܢܝܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܕܝܘܡ ܠܐ ܫܒܝܩ ܠܘܟܘܢ ܕܡܝܚ ܠܢ، ܣܒܒ ܐܚܢܢ ܗܡܫܐ ܣܥܬ 6 ܒܕܡܟܐ ܝܘܚ ܐܚܪܢܐ، ܠܝܠܐ ܒܐܬܝܐ ܝܘܚ 6 ܩܕ ܕܡܟܚ ܚܕܟܡܐ ܣܥܬ̈ܐ ܒܝܘܡܐ ܒܕܡܟܐ، ܩܕ ܚܕܐ ܓܗܐ ܐܚܪܬܐ ܒܐܬܝܐ ܝܠܗ ܠܝܠܐ، ܩܕ ܡܨܚ ܗܘܚ ܨܦܝܝ ܘܗܫܝܪ، ܘܗܘܚ ܛܥܝܢܐ ܙܝܢܐ ܘܫܟܢ، ܩܕ ܡܨܚ ܢܛܪܚ ܡܬܢ ܚܠܝܬܐ ܒܩܘܦܐ، ܐܘܦ ܙܐ ܡܨܚ ܢܛܪܢ ܝܢ ܕܝܠܗ ܐܚܢܢ. ܦܚܠܝܬܘܢ ܠܢ ܕܝܘܚ ܡܪܘܫܘܟܘܢ ܓܘ ܚܕ ܥܕܢܬܐ، ܒܝܕܥܝܐ ܝܘܢ ܥܕܢܘܟܘܢ ܝܠܗ ܩܕ ܕܟܝܬܘܢ. ܐܝܢܐ ܒܕܗܝ ܥܕܢܐ ܕܐ ܐܚܬܢܝ ܡܘܚܢܝܐ ܝܘܚ ܡܢܘܟܘܢ، ܡܘܚܢܝܐ ܝܘܚ ܡܢ ܗܡܙܡܝܬ̈ܐ ܘܬܚܡܢܝܬ̈ܘܟܘܢ. ܦܚܬܐ ܙܐ ܪܒܐ ܐܢܢܩܝܬܐ ܝܠܗ ܩܬܘܟܘܢ. ܪܒܐ ܐܢܢܩܝܬܐ ܝܠܗ ܩܬܘܟܘܢ، ܐܢܢܩܝܬܐ ܩܐ ܕܝܢ ܕܝܠܗ، ܠܐ ܝܠܗ ܒܣ ܡܢ ܚܕ ܐܚܬܢܝ ܚܕ طرف ܝܢ ܬܢܝ ܝܠܗ ܡܢ ܚܕ ܓܒܐ ܝܠܗ. ܐܝܢܐ ܡܢ ܬܪܝ ܓܒܢ̈ܐ ܒܥܝܚ ܐܢܝ ܫܘܠܢ̈ܐ ܕܐܬܝ ܠܐܝܬܘܬܐ، ܒܥܝܚ ܐܬܠܟܘܢ ܒܘܫ ܙܘܕܐ، ܒܣ ܕܚܣܡܐ ܩܕ ܐܕܝܐ ܝܠܗ ܒܘܩܪܐ ܒܐܬܝܐ ܝܠܗ، ܡܘܕܝ ܝܢܐ ܛܠܒܝܬ̈ܐ ܩܕ ܐܕܝܐ ܒܕܐܢܝ ܥܕܢܬ̈ܐ ܩܐ ܕܐܝܐ ܐܘܡܬܢ، ܡܘ ܒܥܝܬܝ، ܡܘ ܝܠܗ ܠܙܝܡ ܕܐܝܐ ܐܘܡܬܢ ܒܕܐܗܐ ܥܕܢܐ ܕܐܕܝܐ؟ ܝܘܚ ܚܕܐ ܐܘܡܬܐ ܪܒܐ، ܝܘܚ ܚܕܐ ܐܘܡܬܐ ܒܚܝܐ ܝܘܚ، ܘܝܠܗ ܚܝܬܐ ܡܬܚܐ ܕܐܢܝ 7000 ܫܢ̈ܐ. ܟܠ ܚܕܐ ܐܘܡܬܐ ܟܐ ܐܬܝ ܥܠܘܗ ܚܕܟܡܐ ܚܘܙܕܓ̈ܐ، ܚܕܟܡܐ ܟܘܬܫ̈ܐ. ܣܒܒ ܐܕܝܘܡ ܝܘܚ ܥܡ ܟܘܬܫܐ ܩܐ ܦܝܫܬܢ. ܥܡ ܟܘܬܫܐ ܝܘܚ ܩܕ ܫܡܢ ܠܐ ܦܐܫ ܫܝܦܐ. ܗܘ ܫܡܐ ܐܠܗܝܐ، ܗܘ ܫܡܐ ܡܬܘܡܝܐ ܩܕ ܝܠܗ ܫܡܐ ܐܬܘܪܝܐ. ܟܘܬܫܐ ܝܘܚ ܩܕ ܦܝܫܚ ܥܠ ܐܪܥܐ. ܟܘܬܫܐ ܝܘܚ ܩܕ ܕܥܬܝܕ ܐܝܬܠܢ. ܟܘܬܫܢ ܝܠܗ ܩܕ ܝܘܒܠܐ ܕܒܐܬܝܐ ܝܠܗ ܒܬܪ ܡܢܢ ܩܕ ܐܘܦ ܐܢܝ ܐܗܐ ܘܠܝܬܐ ܒܬ ܥܒܕܝ. ܩܐ ܒܘܬ ܗܕܟ ܙܐ، ܟܠ ܚܕܐ ܐܘܡܬܐ ܣܢܝܩܬܐ ܝܠܗ ܗܘܐ ܠܗ ܗܝܪܢܐ، ܟܠ ܚܕܐ ܐܘܡܬܐ ܣܢܝܩܬܐ ܝܠܗ ܣܢܕܬܐ، ܐܝܟ ܚܕܐ ܐܘܡܬܐ، ܐܝܟ ܐܘܡܬܐ ܐܬܘܪܝܬܐ ܩܕ ܪܒܐ ܥܒܝܪܬܐ ܝܠܗ ܓܘ ܕܐܢܐ ܡܫܩܠ̈ܐ، ܩܐ ܡܬܚܐ ܕܪܒܐ ܫܢ̈ܐ ܝܪܝܟܐ ܥܒܝܪܬܐ ܝܠܗ. ܩܐ ܒܘܬ ܗܕܟ ܝܠܗ ܐܚܢܢ ܐܕܝܘܡ ܒܚܫܒܐ ܝܘܚ ܩܕ ܓܘ ܕܐܗܐ ܡܫܩܠܐ ܝܘܚ ܓܘ ܚܕܐ ܡܫܩܠܐ ܕܗܘܢܝܬܐ. ܝܥܢܝ ܐܝܬܠܢ ܚܕ ܦܪܣܬ ܕܗܘܢܝܬܐ ܝܠܗ. ܡܢ ܣܒܒ ܒܪܝܫܐ ܝܘܚ ܘܒܚܙܝܐ ܝܘܚ ܙܐ، ܡܓܝܘܫܐ ܝܘܚ ܩܕ ܐܝܬܢ ܚܕ ܫܘܚܠܦܐ ܒܗܘܝܐ ܝܠܗ ܓܘ ܡܕܢܚܐ ܡܨܥܝܐ. ܘܦܪܝܫܐܝܬ ܓܘ ܕܐܢܐ ܐܬܪ̈ܘܬܐ ܐܬܘܪ̈ܝܐ ܕܒܚܝܐ ܝܢܐ، ܝܢ ܣܘܪܝܐ ܒܚܝܐ ܝܢܐ، ܝܢ ܓܘ ܬܘܪܟܝܐ ܒܚܝܐ ܝܢܐ، ܝܢ ܓܘ ܣܗܡܐ ܕܐܝܪܢ ܒܚܝܐ ܝܢܐ، ܝܢ ܓܘ ܣܗܡܐ ܕܐܬܪܐ ܕܐܒܗ̈ܬܢ ܒܚܝܐ ܝܢܐ. ܒܕܐܢܝ ܐܪܒܥܐ ܩܘܫܝ̈ܬܐ ܕܝܘܢ. ܫܘܚܠܦܐ ܒܗܘܝܐ ܝܠܗ ܟܠܗ ܐܡܘܬ̈ܐ ܒܚܘ. ܗܘܝܐ ܝܠܗ ܫܘܚܠܦܐ ܩܐ ܥܪܒܝ̈ܐ، ܗܘܝܐ ܝܠܗ ܫܘܚܠܦܐ ܩܐ ܬܘܪܟܡܢ، ܗܘܝܐ ܝܠܗ ܫܘܚܠܦܐ ܩܐ ܩܘܪܕܝ̈ܐ. ܐܘܦ ܐܚܢܢ ܝܘܚ ܓܘ ܕܐܗܐ ܡܣܬܐ. ܐܢ ܐܚܢܢ ܠܐ ܝܘܚ ܫܘܓܒܢܐ، ܐܢ ܐܚܢܢ ܠܐ ܝܘܚ ܬܘܓܒܪܐ ܓܢܢ، ܐܢ ܠܐ ܝܘܚ ܐܚܢܢ ܚܕ ܡܚܝܕܬܐ ܕܣܕܪܐ، ܘܠܐ ܗܘܝ ܠܢ ܝܕܥܬܐ ܟܠ ܡܢܕܝ ܕܒܗܘܝܐ ܝܠܗ، ܐܗܐ ܡܢܕܝ ܙܐ ܒܬ ܐܙܠ ܡܢܢ. ܩܐ ܒܘܬ ܗܕܟ ܐܕܝܘܡ ܦܘܣܩܢܐ ܕܝܗܘܐ ܕܒܝܚ ܢܦܫܐ ܩܕ ܫܩܠ ܟܟܐ ܓܘ ܕܐܗܐ ܡܫܩܠܐ، ܡܢ ܣܒܒ ܝܠܗ ܚܕ ܓܗܐ ܐܚܪܬܐ ܒܐܡܪܚ ܝܠܗ ܟܘܬܫܐ ܥܡ ܪܗܝܒܝ̈ܐ ܩܕ ܐܚܢܢ ܡܨܚ ܦܝܫܚ ܠܐܟܐ. ܐܘܦ ܙܐ ܒܥܘܬܢ ܝܠܗ ܡܢ ܒܢܝ̈ ܥܡܢ ܕܝܠܗ ܒܚܝܐ ܓܘ ܟܠܗ ܐܬܪ̈ܘܬܐ ܕܬܒܝܠ، ܘܦܪܝܫܐܝܬ ܩܕ ܐܚܢܢ ܗܡܙܘܡܐ ܝܘܚ ܡܢ ܥܡܘܟܘܢ ܡܢ ܐܡܪܝܟܐ. ܘܠܝܬܢ ܝܠܗ ܟܠ ܚܕ ܐܬܘܪܝܐ ܩܕ ܡܨܐ ܗܝܪ ܒܕܗܝ ܗܝܪܬܐ ܕܗܘ ܒܚܫܒܐ ܝܠܗ. ܦܨܠܐ ܦܨܠܐ ܐܝܬܢ ܕܗܝܪܬܐ، ܬܗܪ̈ܐ ܬܗܪ̈ܐ ܕܗܝܪܝܬܐ ܐܝܬܢ. ܘܕܡܨܐ ܕܒܝܗܒܐ ܝܠܗ ܚܕ ܓܘܢܩܐ ܩܕ ܫܩܠ ܬܘܒ ܘܙܝܢܐ ܩܕ ܟܠܐ ܕܪܩܘܒܠ ܕܫܡܢ، ܐܝ ܝܠܗ ܗܝܪܬܐ. ܚܕ ܣܗܡܐ ܐܚܪܢܐ ܐܘ ܕܒܥܐ ܗܝܪ ܓܘ ܐܘܪܚܐ ܕܝܘܕܥܐ. ܚܕ ܣܗܡܐ ܐܚܪܢܐ ܡܨܐ ܗܝܪ ܒܐܘܪܚܐ ܕܦܘܠܝܛܝܩܝ ܩܕ ܗܘ ܕܝܠܗ ܓܘ ܕܗܘ ܐܬܪܐ ܕܝܗ، ܣܒܒ ܐܕܝܘܡ ܒܥܝܚ ܠܐ ܒܥܝܚ، ܣܒܒ ܐܕܝܘܡ ܬܪܨܬܐ ܕܦܘܣܩܢܐ ܦܘܠܝܛܝܩܝܐ ܒܐܬܝܐ ܝܠܗ ܡܢ ܒܕܪ ܕܐܬܪܐ. ܩܐ ܒܘܬ ܗܕܟ ܗܘܝ ܠܢ ܚܕܟܡܐ ܐܢܫ̈ܐ ܕܝܗ، ܚܕܟܡܐ ܐܢܫ̈ܐ ܝܠܝܦ̈ܐ، ܩܕ ܡܨܝ ܫܩܠܝ ܘܝܗܒܝ ܡܢ ܕܐܢ ܚܘܟܡܐ، ܡܢ ܕܐܢ ܐܬܪ̈ܘܬܐ ܕܒܚܝܐ ܝܢܐ، ܩܕ ܡܨܝ ܡܣܩܝ ܡܢ ܫܘܝܘܬܐ ܕܬܩܘܝܬܢ، ܡܨܝ ܡܣܩܝ ܡܢ ܫܘܝܘܬܐ ܕܦܘܠܝܛܝܩܝ ܕܝܢ، ܡܡܛܝ ܠܗ ܠܗܘ ܓܪܓܐ ܥܠܝܐ ܩܕ ܐܘܦ ܐܚܢܢ ܓܘ ܕܐܢܐ ܬܪܨܬܐ ܕܘܪܩܐ ܘܬܪܨܬܐ ܕܐܡܪܚ ܠܗ ܦܝܠܐ، ܐܘܦ ܐܚܢܢ ܦܝܠܐ ܕܝܢ ܦܝܫ ܡܘܬܒܐ ܥܠ ܡܝܙ ܘܦܝܫ ܕܪܝܫܐ. ܐܗܐ ܝܠܗ ܚܕ ܣܗܡܐ ܡܢ ܗܝܪܬܐ. ܐܘܦ ܙܐ ܐܝܬܢ ܗܘ ܣܗܡܐ ܐܚܪܢܐ ܩܕ ܗܝܪܬܐ ܝܠܗ ܐܡܪܚ ܠܗ ܦܘܠܢܝܬܐ، ܝܥܢܝ المادية. ܩܕ ܐܚܢܢ ܡܨܚ ܗܘܚ ܐܡܝܢܝ̈ܐ، ܡܨܚ ܗܘܚ ܐܡܝܢܝ̈ܐ ܓܘ ܕܐܗܐ ܫܘܠܐ. ܩܐ ܒܘܬ ܗܕܟ ܣܒܒ ܐܚܢܢ ܠܐ ܝܘܚ ܐܣܝܪ̈ܐ ܒܗܝܟ ܫܘܦܐ. ܠܐ ܝܘܚ ܐܣܝܪ̈ܐ ܒܗܝܟ ܫܘܦܐ، ܘܠܝܬܠܢ ܙܐ ܐܘܦ ܦܘܣܩܢܐ ܫܩܠܚ ܡܢ ܗܝܟ ܫܘܦܐ. ܐܘ ܦܘܣܩܢܢ ܝܠܗ ܫܪܝܐ، ܝܠܗ ܦܘܣܩܢܐ ܚܐܪܐ ܐܬܘܪܝܐ ܨܦܝܐ 100 ܓܘ 100. ܐܝܢܐ ܝܘܚ ܚܒܪ̈ܘܬܐ ܕܟܠܗ. ܝܘܚ ܚܒܪ̈ܘܬܐ ܕܥܪܒܝܐ، ܝܘܚ ܚܒܪ̈ܘܬܐ ܕܩܘܪܕܝܐ، ܝܘܚ ܚܒܪ̈ܘܬܐ ܕܬܘܪܟܡܢ. ܣܒܒ ܐܕܝܘܡ ܪܗܝܒܝܐ ܝܠܗ ܕܫܡܢ ܟܠܗ ܕܐܢܝ ܐܡܘܬ̈ܐ، ܕܫܡܢ ܕܐܬܪܐ ܟܠܗ، ܠܐ ܙܐ ܐܬܪܐ، ܝܠܗ ܕܫܡܢ ܕܟܠܗ ܬܘܬܒܘܬܐ، ܝܠܗ ܕܫܡܢ ܕܟܠ ܡܚܒܢܐ ܕܚܐܪܘܬܐ، ܝܠܗ ܕܫܡܢ ܕܟܠ ܡܚܒܢܐ ܕܕܝܡܘܩܪܛܝܘܬܐ. ܒܚܙܝܐ ܝܬܘܢ ܩܕ ܐܘܝܘܬܐ ܬܒܝܠܝܬܐ، التحالف الدولي، ܩܕ ܗܝܘܪܐ ܝܠܗ ܩܐ ܐܬܪܐ ܕܥܝܪܩ ܩܘܪܒܐ ܕ40، 50 ܕܘܠܝܬ̈ܐ ܐܚܪܢܐ ܗܝܘܪܐ ܝܢܐ. ܣܒܒ ܐܗܐ ܕܫܡܢ ܝܠܗ ܕܫܡܢ ܡܫܘܬܦܢܐ ܕܟܠܗ ܐܚܪܢܐ، ܝܠܗ ܕܫܡܢ ܕܟܠܗ، ܠܐ ܬܦܘܬ. ܩܐ ܒܘܬ ܗܕܟ ܐܚܢܢ ܐܡܪܚ ܣܒܒ ܝܘܚ ܚܒܪ̈ܘܬܐ ܕܟܠܗ، ܣܒܒ ܐܕܝܘܡ ܐܡܪܝܟܐ ܗܘܝܐ ܝܠܗ ܚܒܪ̈ܘܬܐ ܕܥܪܒܝܐ، ܐܢ ܕܡܚܒܢ̈ܐ ܕܚܐܪܘܬܐ. ܐܡܪܝܟܐ ܗܘܝܐ ܝܠܗ ܚܒܪ̈ܘܬܐ ܕܩܘܪܕܝܐ ܕܡܚܒܢ̈ܐ ܕܚܐܪܘܬܐ. ܐܡܪܝܟܐ ܗܘܝܐ ܝܠܗ ܚܒܪ̈ܘܬܐ ܕܬܘܪܟܡܢ ܡܚܒܢ̈ܐ ܕܚܐܪܘܬܐ. ܐܘܦ ܐܡܪܝܟܐ ܙܐ ܗܘܝܐ ܝܠܗ ܚܒܪ̈ܘܬܐ ܕܐܬܘܪ̈ܝܐ ܐܢ ܡܚܒܢ̈ܐ ܕܚܐܪܘܬܐ. ܦܐ ܝܘܚ ܟܠܢ ܚܕ، ܣܒܒ ܐܝܬܠܢ ܚܕ ܡܢܕܝ ܝܠܗ ܒܪܩܘܒܠ ܗܘ ܫܡܗ ܝܠܗ ܪܗܝܒܝܐ. ܗܘ ܝܠܗ داعش ܟܦܐ. ܩܐ ܒܘܬ ܗܕܟ ܩܕ ܐܚܢܢ ܣܢܝܩܬܐ ܝܠܗ ܗܘܝ ܠܢ ܗܝܪܢܐ ܘܣܢܕܢܐ ܩܕ ܐܗܐ ܓܘܓܐ، ܐܗܐ ܪܚܫܐ ܩܕ ܐܙܠ ܠܩܕܡܐ. ܪܒܐ ܕܘܙ، ܚܝܐ ܓܢܘܟ. ܒܣܝܡܐ ܩܐ ܕܐܢܝ ܚܒܪ̈ܢܐ ܩܕ ܝܢܐ ܪܒܐ ܐܝܟ ܬܢܝ، ܠܒܐ ܕܐܢܫܐ ܪܚܪܘܚܐ ܝܠܗ ܩܕ ܐܬܐ ܘܪܓܫ ܚܕܐ ܓܗܐ ܐܚܪܬܐ. ܚܣܡܐ ܩܐ ܕܐܢܝ ܓܝܠܢ ܩܕ ܝܢܐ ܒܚܝܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܕܪܓܫܝ ܡܘܕܝ ܝܠܗ ܐܘܡܬܝܗܝ، ܡܘܕܝ ܝܠܗ ܐܬܪܝܗܝ، ܡܘܕܝ ܝܠܗ ܣܢܝܩܐ. ܐܚܢܢ ܣܢܝܩܐ ܝܢܐ، ܣܢܝܩܐ ܝܢܐ ܐܠܢ، ܣܢܝܩܐ ܝܢܐ ܠܕܐܢܝ ܕܝܢܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ ܒܚܝܐ. ܓܘ ܕܐܢܝ ܦܘܠܚܢ̈ܘܟܘܢ ܒܚܙܝܐ ܝܬܘܢ ܚܕ ܫܘܚܠܦܐ؟ ܡܘܕܝ ܫܘܚܠܦܐ ܒܚܙܝܐ ܝܬܘܢ ܓܘ ܕܐܗܐ ܕܘܟܬܐ ܝܢ ܕܗܝ ܡܩܪ ܕܝܬܘܢ ܐܚܬܘܟܘܢ ܦܘܠܚܢܐ ܩܐ ܕܐܢܝ ܐܬܘܪ̈ܝܐ ܕܝܬܘܢ ܗܝܘܪܐ؟ ܚܕ ܫܘܚܠܦܐ ܐܬܝܐ ܝܠܗ ܡܢ ܕܗܝ ܥܕܢܬܐ ܘܗܠ ܐܕܝܐ؟ ܕܘܙܘܬܐ ܐܚܪܢܐ، ܫܘܚܠܦܐ ܝܠܗ، ܐܢ ܗܘܐ ܫܘܚܠܦܐ ܟܠܢܐܝܬ ܓܘ ܐܬܪܐ ܒܬ ܗܘܐ. ܘܗܝܒܝ ܐܝܬܠܢ ܘܙܐ ܐܘܦ ܡܓܘܫ̈ܐ ܝܘܚ ܩܕ ܫܘܚܠܦܐ ܓܘ ܥܝܪܩ ܟܠܢܐܝܬ ܒܬ ܫܚܠܦ. ܐܘܦ ܙܐ ܐܕܝܘܡ ܝܘܡܐ ܩܕ ܪܗܝܒܝ̈ܐ، ܩܡ 9 ܝܪ̈ܚܐ، ܩܡ 10 ܝܪ̈ܚܐ، ܩܡ ܗܕܝܐ، ܩܕ ܐܢܝ ܝܗܘܘ ܨܦܚܐ ܠܡܬܘ̈ܬܢ ܘܡܕܝܢܬܢ. ܐܕܝܘܡ ܠܐ، ܐܕܝܘܡ ܫܘܚܠܦ ܠܗ ܟܠܗ ܗܝ معادلة. ܐܕܝܘܡ ܫܘܪܐ ܠܢ ܐܚܢܢ ܨܦܚܐ ܐܚܪܢܐ، ܩܕ ܐܢܝ ܒܪܩܐ ܝܢܐ، ܠܐ ܝܢܐ ܒܝܕܥܝܐ ܡܘ ܓܘ ܡܘܕܝ ܕܘܟܬܐ ܛܫܝ ܓܢܝܗܝ. ܐܕܝܘܡ ܫܘܚܠܦ ܠܗ ܗܝ معادلة، ܫܘܚܠܦ ܠܗ ܐܕܝܘܡ 100 ܓܘ 100 ܫܘܚܠܦ ܠܗ. ܣܒܒ ܐܕܝܘܡ ܐܬܪ̈ܘܬܐ ܕܕܘܢܝܐ ܟܠܗ ܝܠܗ ܒܪܚܨܢ، ܐܬܪ̈ܘܬܐ ܕܕܘܢܝܐ ܟܠܗ ܗܝܘܪܐ ܝܢܐ ܩܕ ܦܪܩܝ ܡܢ ܕܐܢܐ ܪܗܝܒܝ̈ܐ. ܐܘܦ ܙܐ ܐܚܢܢ ܓܘ ܬܚܡܢܬܐ ܐܬܘܪܝܬܐ، ܩܕ ܐܝܬܠܝ ܚܕ قناعة، ܝܥܢܝ ܐܝܬܠܝ ܚܕ ܗܝܒܝ ܩܕ ܐܗܐ ܡܢܕܝ ܦܪܩܐ ܝܠܗ، ܐܘܦ ܐܚܢܢ ܐܬܘܪ̈ܝܐ ܒܬ ܗܘܝ ܠܢ ܣܗܡܐ ܓܘ، ܐܡܪܚ ܓܘ ܐܬܪܐ ܚܕܬܐ، ܝܥܢܝ ܗܘܝ ܠܢ ܣܗܡܐ ܓܘ ܕܐܢܐ ܡܣܬܐ ܚܕܬܐ ܒܬ ܗܘܝ ܠܢ. ܐܝܢܐ ܛܠܝܒܬܐ ܝܠܗ ܙܐ ܡܢܢ ܩܕ ܐܘܦ ܐܚܢܢ ܐܬܘܪ̈ܝܐ ܟܡܐ ܝܘܚ ܨܦܝܝ، ܟܡܐ ܐܝܬܠܢ، ܝܢ ܫܘܬܐܣ̈ܐ ܐܝܬܠܢ، ܝܢ ܓܒ̈ܐ ܐܝܬܠܢ، ܝܢ ܚܝܠܘ̈ܬܐ ܐܝܬܠܢ، ܡܘܕܝ ܐܝܬܠܢ، ܕܐܟܝ ܩܕ ܐܚܢܢ ܡܪܝܙܚ ܠܗ ܓܢܢ. ܩܕ ܗܝ ܥܕܢܐ ܕܫܩܠܬܐ ܘܝܗܒܠܬܐ ܡܢ ܕܐܢܝ ܛܪܘܣܐ ܝܢܐ ܦܘܣܩܢܐ، ܩܕ ܐܘܦ ܐܢܝ ܝܕܥܝ ܡܢ ܕܐܢܝ ܒܫܩܠܝ ܘܝܗܒܠܝ. ܐܢ ܗܘܐ ܠܢ ܣܗܡܐ ܣܗܡܐ، ܐܢܝ ممكن ܒܬ ܐܡܪܝ ܐܚܢܢ ܡܢ ܕܐܢܝ ܒܫܩܠܚ، ܣܒܒ ܐܚܢܘܟܘܢ ܐܝܬܘܢ ܟܠ ܚܕ ܦܬܫܐ، ܟܠ ܚܕ ܣܗܡܐ ܠܚܕ ܓܒܐ، ܘܟܠ ܚܕ ܒܩܪܝܐ ܝܠܗ ܚܕ ܡܢܕܝ ܕܓܢܗ ܕܝܗ. ܩܐ ܒܘܬ ܗܕܟ ܐܚܢܢ ܛܠܝܒܬܐ ܝܠܗ ܡܢ ܩܕ ܗܘܚ ܡܚܘܝܕܐ ܣܕܪܐ ܕܝܢ، ܡܚܘܝܕܐ ܡܡܠܠܐ ܪܘܫܡܝܐ ܦܘܠܝܛܝܩܝܐ ܕܝܢ. ܘܚܫܒܢ ܙܐ، ܝܥܢܝ ܐܘܦ ܐܕܝܘܡ ܕܘܢܝܐ ܟܠܗ ܒܝܕܥܝܐ ܝܢܐ ܩܕ، ܒܠܟܐ ܕܐܚܢܘܟܘܢ ܫܡܝܥܐ ܝܬܘܢ، ܡܘܬܒܐ ܕܫܝܢܐ ܬܒܝܠܝܐ ܩܕ ܝܬܝܒܐ ܝܠܗ ܩܡ ܬܠܬܐ ܝܪ̈ܚܐ ܩܡ ܗܕܝܐ، ܗܡܙܘܡܐ ܝܗܘܐ ܒܕܪܫܐ ܝܗܘܐ ܒܘܬ ܗܩܘܝܬ̈ܐ ܡܫܝܚܝ̈ܐ ܐܬܘܪ̈ܝܐ ܕܐܢܝ ܕܝܠܗ ܓܘ ܚܒܘܪ، ܐܢܝ ܕܝܠܗ ܓܘ ܐܬܪܐ ܕܐܒܗ̈ܬܢ ܥܝܪܩ، ܒܝܬ ܢܗܪܝܢ. ܐܕܝܘܡ ܪܒܐ ܫܡܢ̈ܐ ܩܪܝ ܗܘܘ ܠܢ، ܩܪܝ ܗܘܘ ܠܢ ܡܫܝܚܝ̈ܐ، ܩܪܝ ܗܘܘ ܠܢ ܟܠܕܢ̈ܐ، ܩܪܝ ܗܘܘ ܠܢ ܐܬܘܪ̈ܝܐ، ܣܘܪ̈ܝܝܐ. ܐܕܝܘܡ ܦܪܝܫܐܝܬ ܒܐܡܪܐ ܝܠܗ ܩܕ ܫܡܐ ܝܠܗ ܐܬܘܪܝܐ ܡܫܝܚܝܐ، ܡܫܝܚܝܐ ܐܬܘܪܝܐ. ܐܢܓܠܣܢܝ̈ܐ ܒܐܡܪܐ ܝܢܐ ܩܕ ܢܝܢܘܐ ܝܠܗ ܕܪܓܘܫܬܐ ܕܡܪܕܘܬܐ. ܐܘܪܕܘܢ ܩܕ ܐܢܝ ܥܪ̈ܒܝܐ ܚܫܒܝ ܗܘܘ ܠܢ ܥܪ̈ܒܝܐ، ܐܢܝ ܙܐ ܫܘܪܐ ܠܗ ܒܩܪܝܐ ܩܐܠܢ ܫܡܐ ܐܬܘܪܝܐ. ܦܪܢܣܝ̈ܐ ܗܕܟ، ܐܢܓܠܣܢܝ̈ܐ ܗܕܟ، ܐܡܪܝܟܝ̈ܐ. فإذن ܐܝܬܢ ܚܕ ܡܢܕܝ ܩܕ ܝܠܗ ܡܘܪܝܙܐ. ܝܠܗ ܫܡܐ ܐܬܘܪܝܐ ܥܡ ܐܝܩܪܐ ܕܐܢܝ ܕܒܫܡܢܝܢ ܩܕ ܐܝܬܢ ܟܠܕܝܐ ܡܐܟܐ، ܝܠܗ ܐܝܬܢ ܣܘܪܝܝܐ ܡܐܟܐ، ܣܘܪܝܝܐ. ܐܚܢܝ ܝܘܚ ܟܠܢ ܒܢܘܢ̈ܐ ܕܚܕܐ ܐܘܡܬܐ ܝܘܚ. ܐܝܢܐ ܗܘ ܫܡܐ ܩܕ ܐܝܬܠܗ ܬܫܥܝܬܐ ܘܐܝܬܠܗ تاريخ ܩܕ ܗܘ ܝܠܗ ܫܡܐ ܐܬܘܪܝܐ. ܩܐ ܒܘܬ ܗܕܟ ܐܢ ܐܢܫ̈ܐ ܢܘܟܪ̈ܝܐ ܒܩܪܝܐ ܠܢ ܩܕ ܐܢܝ ܛܪܘܣܐ ܝܢܐ، ܐܡܪܚ ܠܗ ܗܝ ܒܘܫܠܐ ܩܕ ܐܚܢܢ ܟܠܢ ܐܟܠܚ ܠܗ، ܡܬܝ ܠܗ ܠܗܝ ܣܦܪܐ، ܒܩܪܝܐ ܝܢܐ ܐܬܘܪܝܐ، ܩܡܘ ܐܦ ܐܚܢܢ ܓܢܢ ܠܐ ܩܪܚ ܠܗ ܐܬܘܪܝܐ؟ ܚܝܐ ܓܢܘܟ، ܚܝܐ ܐܬܘܪ، ܐܫܘܪܝܐ. ܐܝܐ ܝܠܗ ܩܕ ܐܚܢܢ ܫܒܩܚ ܡܢ ܕܗܘ ܕܘܪܫܢ ܩܕ ܐܕܝܘܡ ܕܘܢܝܐ ܐܝܟܐ ܒܡܛܝܐ ܝܠܗ ܐܚܢܢ ܗܠܐ ܦܠܫܚ ܒܘܬ ܫܡܐ. ܝܥܢܝ ܐܚܢܢ ܒܬ ܫܡܥܝ ܠܢ ܒܐܡܪܝ ܐܢܐ 7000 ܫܢ̈ܐ ܐܝܬܠܗܘܢ ܘܗܠܐ ܫܡܐ ܠܐ ܝܠܗ ܒܝܕܥܝܐ، ܘܕܘܪܫܐ ܘܦܠܫܐ ܟܠܗ ܒܘܬ ܫܡܐ ܝܠܗ. ܫܡܐ ܝܠܗ ܐܬܘܪܝܐ. ܘܐܕܝܘܡ ܝܘܡܐ ܩܕ ܐܝܬܢ ܬܚܡܢܝܬ̈ܐ ܡܫܚܠܦ̈ܐ ܒܝܠ ܓܒ̈ܐ ܘܒܝܠ ܫܘܬܐܣ̈ܐ، ܠܐ ܝܠܗ ܡܥܢܝܐ ܩܕ ܗܘܚ ܕܪܩܘܒܠܝܐ ܕܚܕܕܐ. ܟܠ ܚܕ ܡܢܢ، ܝܢ ܟܠ ܚܕ ܓܒܐ، ܝܢ ܟܠ ܚܕ ܐܘܡܬܢܝܐ ܕܒܩܪܝܐ ܝܠܗ ܓܢܗ ܕܝܗ، ܫܩܠ ܝܘܡܐ ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܡܫܚܠܦܐ، ܫܩܠ ܟܟܐ ܘܟܠܐ ܥܠ ܕܪܩܘܒܠ ܕܫܡܢ. ܚܝܐ. ܣܒܒ ܐܢܐ ܐܢ ܬܘܦܝ ܠܐ ܫܩܠܢ ܡܪܡܢ ܥܠ ܦܬܐ ܕܕܫܡܢ ܘܟܠܢ ܓܘ ܕܐܢܝ ܡܬܘ̈ܬܐ ܦܝܫܐ ܝܢܐ ܙܒܛܢ̈ܐ ܡܢ ܪܗܝܒܝ̈ܐ. ܨܦܝܝ ܐܢܐ ܕܐܟܝ ܕܒܢܝܢ ܒܢܝܢܐ ܨܦܝܝ ܩܐ ܒܪܘܢܝ؟ ܐܢ ܐܢܐ ܠܐ ܡܚܙܢ ܒܢܝܢܐ ܫܦܝܪܐ، ܠܐ ܡܚܙܢ ܩܐ ܡܢܕܝ ܨܦܝܝ. ܩܐ ܒܘܬ ܗܕܟ ܟܠ ܚܕ ܐܬܘܪܝܐ ܩܕ ܒܩܪܝܐ ܝܠܗ ܫܡܐ ܝܠܗ ܐܘܡܬܢܝܐ، ܩܕ ܟܠ ܚܕ ܓܒܐ ܕܒܩܪܝܐ ܝܠܗ ܓܢܗ ܝܠܗ ܐܘܡܬܢܝܐ، ܩܕ ܟܠ ܚܕ ܦܩܘܕܐ ܩܕ ܐܡܪܐ ܐܢܐ ܝܘܢ ܦܩܘܕܐ ܐܬܘܪܝܐ ܕܓܒܐ، ܝܢ ܐܢܐ ܝܘܢ ܦܩܘܕܐ ܡܓܘܓܐ ܝܘܢ ܚܕܟܡܐ ܐܢܫ̈ܐ، ܐܝܬܠܝ ܬܚܡܢܬܐ ܘܐܝܬܠܝ ܚܕ ܬܪܡܝܬܐ، ܝܢ ܐܝܬܠܝ ܚܕ مشروع ܦܘܠܝܛܝܩܝ، ܫܩܠ ܟܟܐ ܘܟܠܐ. ܣܒܒ ܐܕܝܘܡ ܓܘ ܕܐܗܐ ܡܫܚܠܦܐ، ܗܐ، ܣܢܝܩܬܐ ܝܠܗ ܦܘܠܝܛܝܩܝ، ܐܝܢܐ ܡܢܗ ܙܐ ܣܢܝܩܬܐ ܝܠܗ ܩܕ ܫܩܠܬ ܟܟܝܐ ܩܕ ܡܨܐ ܟܠܐ ܕܪܩܘܒܠ ܕܫܡܢ. ܣܒܒ ܐܕܝܘܡ ܚܝܠܐ ܗܘ ܝܠܗ ܡܪܚܘܛܐ ܦܘܠܝܛܝܩܝ. ܐܡܪܝܟܐ ܣܒܒ ܚܝܠܐ ܐܝܬ ܠܗ ܙܘܙ̈ܐ ܘܐܝܬ ܠܗ ܟܟܝܐ، ܐܝܢܝ ܝܠܗ ܡܓܘܓܐ ܟܠܗ ܦܘܠܝܛܝܩܝ ܟܠܗ ܕܘܢܝܐ. ܐܘܦ ܐܚܢܢ ܐܝܟ ܐܬܘܪ̈ܝܐ، ܗܐ، ܠܐ ܪܦܚ ܐܝܕܢ ܡܢ ܦܘܠܝܛܝܩܝ ܘܡܢ ܕܘܪܫܐ، ܐܝܢܐ ܙܐ ܠܐ ܪܦܚ ܐܝܕܢ ܡܢ ܟܟܝܐ. ܚܝܐ ܓܢܘܟ، ܚܝܐ ܓܢܘܟ، ܕܘܙ ܐܡܝܪܐ ܠܘܟ ܩܕ ܝܘܚ ܒܚܕ ܫܡܐ ܐܫܘܪܝܐ، ܩܕ ܟܠܢ ܝܘܚ ܕܝܘ ܓܢܢ، ܓܘܪܘܣ ܠܢ ܓܘ ܕܗܘ ܐܬܪܐ ܘܐܬܐ ܠܢ ܓܘ ܕܐܗܐ ܐܬܪܐ ܢܘܟܪܝܐ، ܐܝܢܐ ܡܢܕܪܫ ܝܕܥ ܠܢ ܓܢܢ ܐܝܟ ܐܫܘܪܝܐ. ܚܕ ܫܡܐ ܗܘܐ ܠܢ ܩܕ ܝܕܥ ܠܢ ܐܘܡܘܬ̈ܐ ܐܚܪ̈ܢܐ، ܩܕ ܓܢܝܗܝ ܝܢܐ ܦܝܫܐ ܗܝܪ̈ܐ، ܐܢ ܗܘܐ ܠܘܟ ܬܠܬܐ ܫܡܢ̈ܐ، ܓܢܝܗܝ ܝܢܐ ܥܓܘܒܐ، ܠܝܬܢ ܚܕ ܐܘܡܬܐ ܕܗܘܐ ܠܗ ܬܠܬܐ ܫܡܢ̈ܐ. ܥܩܪܢ ܝܠܗ ܐܫܘܪܝܐ ܘܒܬ ܗܘܐ ܐܫܘܪܝܐ، ܘܒܘܩܪܝ ܐܚܪܢܐ ܝܠܗ ܩܕ ܐܕܝܘܡ ܝܘܡܐ ܐܝܬܢ ܚܕ ܗܝܒܝ، ܐܢܝ ܓܒܐ ܕܐܝܬܠܢ ܓܘ ܕܐܗܐ ܐܬܪܐ ܚܠܝܐ ܐܫܘܪܝܐ. ܗܝܟ ܝܠܗ، ܐܝܬܢ ܚܕ ܗܝܒܝ ܩܕ ܐܕܝܘܡ ܝܘܡܐ ܓܡܥܝܬܘܢ ܗܘܝܬܘܢ ܚܕ؟ ܕܘܙܘܬܐ ܐܚܪܢܐ ܗܝܒܝܢ ܐܢ ܠܐ ܦܝܫܐ ܚܛܝܬܐ، ܐܝܢܐ ܗܡܫܐ ܐܝܬܢ ܓܘ ܓܒܢ ܩܕ ܦܪܨܘܦܐ ܝܢ ܓܒܐ ܦܠܚܐ ܝܢܐ ܩܐ ܒܘܬ ܩܢܝܬ̈ܐ ܦܪܨܘܦܝ̈ܐ. ܣܒܒ ܚܙܝܐ ܠܢ ܕܘܙܘܬܐ ܡܬܚܐ ܕܐܢܐ ܫܢ̈ܐ ܩܕ ܫܡܢ ܦܝܫܠܗ ܩܪܝܐ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܗܡܢܝܬܘܢ ܐܠܝ ܠܐ ܝܗܘܐ ܩܐ ܒܘܬ ܙܒܘܬܐ ܐܘܡܬܢܝܬܐ 100 ܓܘ 100. ܣܒܒ ܐܚܢܢ ܒܝܕܥܝܐ ܝܘܚ ܟܠ ܚܕ ܡܢܕܝ، ܗܘܝܚ ܓܘ ܕܐܢܐ ܓܡܥܝܬ̈ܐ، ܗܘܝܚ ܓܘ ܕܐܢܐ ܦܪܫܝܬ̈ܐ، ܗܘܝܚ ܓܘ ܕܐܢܐ ܫܩܠܬܐ ܕܦܘܣܩܢ̈ܐ، ܗܡܢܝܬܘܢ ܐܠܝ ܩܕ ܗܘܝܬܐ ܝܠܗ ܩܐ ܒܘܬ ܩܢܝܬ̈ܐ ܓܒܝ̈ܐ ܘܩܐ ܒܘܬ ܩܢܝܬ̈ܐ ܦܪܨܘܦܝ̈ܐ. ܐܢܐ 100 ܓܘ 100 ܩܕ ܐܢܐ ܗܘܝܢ ܗܘܐ ܡܢ ܕܐܗܐ ܫܡܐ، ܐܢ ܕܘܙ ܩܕ ܗܘܐ ܗܘܐ ܫܡܐ ܕܐܘܡܬܐ ܒܘܫ ܠܥܠ ܡܢ ܦܪܨܘܦܐ، ܘܫܡܐ ܕܐܘܡܬܐ ܒܘܫ ܠܥܠ ܡܢ ܓܒܐ ܘܡܫܘܬܐܣ̈ܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܫܡܐ ܡܘܦܠܚ ܠܢ ܩܐ ܒܘܬ ܩܢܝܬ̈ܐ ܓܒܝ̈ܐ ܘܩܐ ܒܘܬ ܩܢܝܬ̈ܐ ܦܪܨܘܦܝ̈ܐ. ܠܐ ܝܗܘܐ ܒܘܬ ܩܢܝܬܐ ܐܘܡܬܢܝܬܐ. ܘممكن ܐܢܫ̈ܐ ܪܒܐ ܝܢ ܐܢܝ ܕܝܢܐ ܐܘܡܬܢܝ̈ܐ ܒܬ ܗܝܪܝ ܠܝ ܒܘܬ ܕܐܗܐ ܡܢܕܝ، ܘܒܬ ܚܫܒܢ ܙܐ ܒܬ ܣܙܓܪܝ ܥܡ ܚܝܠܐ. ܩܐ ܒܘܬ ܗܕܟ ܩܕ ܦܘܣܩܢܐ ܒܫܩܠܐ ܝܘܚ ܩܕ ܫܡܐ ܝܠܗ ܐܬܘܪܝܐ، ܐܘܢ ܝܠܗ ܗܘ ܫܡܐ ܡܬܘܡܝܐ ܘܫܡܐ ܐܝܬ ܠܗ تاريخ ܘܐܝܬ ܠܗ ܬܫܥܝܬܐ. ܚܝܐ ܓܢܘܟ. ܘܐܢܝ ܐܝܟ ܬܢܝ ܕܝܘܬ ܗܡܙܘܡܐ ܒܣ ܕܗܝܪ̈ܝܬܐ، ܗܡܙܘܡܐ ܕܗܝܪ̈ܝܬܘܟܘܢ ܐܝܟ ܐܫܘܪ̈ܝܐ، ܡܘܕܝ ܐܝܕܐ ܕܗܝܪܬܐ ܝܗܒܝܬܘܢ ܩܐ ܐܫܘܪ̈ܝܐ ܕܝܢܐ ܚܝܢ̈ܐ ܕܓܘ ܚܒܪ؟ ܡܘܕܝ ܗܝܪ̈ܝܬܐ ܐܝܬܠܘܟܘܢ ܩܐ ܕܘܙܘܬܐ ܐܚܪܢܐ، ܫܩܠܬܐ ܘܝܗܒܬܐ ܐܝܬܠܢ ܡܢ ܝܠܕ̈ܐ ܕܚܒܪ، ܐܢܝ ܕܗܘܝܐ ܝܢܐ ܬܡܐ ܐܚܪܢܐ ܘܦܪܝܫܐܝܬ ܓܘ ܬܠ ܬܡܪ ܝܢܐ، ܘܐܘܦ ܙܐ ܓܘ ܩܡܫܠܝ ܝܢܐ ܘܓܘ ܚܣܟܐ ܝܠܗ. ܐܘܦ ܙܐ ܐܝܬܠܢ ܫܩܠܬܐ ܘܝܗܒܬܐ ܡܢ ܓܒܐ ܕܐܢܝ ܕܦܠܚܐ ܝܢܐ ܬܡܐ، ܡܢ ܓܒܐ ܐܬܘܪܝܐ ܕܦܠܚܐ ܝܢܐ ܬܡܐ ܐܝܬܠܢ ܫܩܠܬܐ ܘܝܗܒܬܐ. ܗܘܝܚ ܗܝܪܢ̈ܐ ܕܘܙܘܬܐ، ܗܘܝܚ ܗܝܪܢ̈ܐ ܩܐ ܡܡܛܝܬܐ ܕܐܓܪܬܐ، ܡܡܛܝܬܐ ܕܐܓܪܬܐ ܕܐܬܪܐ ܕܚܒܘܪ ܘܩܡܫܠܝ ܘܕܚܣܟܐ ܕܒܚܝܐ ܝܢܐ ܐܬܘܪ̈ܝܐ، ܐܬܘܪ̈ܝܐ ܕܝܢܐ ܒܚܝܐ ܝܢܐ ܬܡܐ. ܐܗܐ ܐܓܪܬܐ ܡܡܛܝܚ ܩܐ ܕܘܢܝܐ، ܡܡܛܝܚ ܩܐ ܕܘܢܝܐ. ܘܗܪ ܒܥܕܢܐ ܙܐ ܩܕ ܗܝ ܐܓܪܬܐ ܦܝܫܬܐ ܝܠܗ ܕܝܪܬܐ ܒܚܕܟܡܐ ܗܝܪ̈ܝܬܐ، ܒܚܕܟܡܐ ܣܢܕܝܬ̈ܐ ܐܚܪ̈ܢܐ، ܗܘܝܬܐ ܝܠܗ، ܝܥܢܝ ܗܘܝܬܐ ܝܠܗ ܗܡܫܐ ܩܕ ܗܝܪ̈ܝܬܐ ܐܚܪ̈ܢܐ ܗܘܝܐ ܝܢܐ، ܦܝܫܐ ܝܢܐ ܫܘܕܪ̈ܐ ܘܦܝܫܐ ܝܢܐ ܩܘܒܠܐ، ܘܐܝܬܢ ܣܝܥܬ̈ܐ ܩܕ ܦܠܚܐ ܝܢܐ، ܣܝܥܬ̈ܐ ܕܠܐܟܐ ܘܬܡܐ ܐܚܪ̈ܢܐ، ܘܦܠܚܐ ܝܢܐ ܡܘܝܕܠܐ ܩܕ ܡܡܛܝܬܐ ܕܪܒܐ ܡܢܕܝܢ̈ܐ. ܐܝܬܢ ܐܗܐ ܝܠܗ ܚܕ ܦܘܠܚܢܐ ܐܢܫܝܐ، ܐܝܢܐ ܐܚܢܢ ܗܘܝܐ ܝܘܚ ܓܘ ܕܐܗܐ ܦܘܠܚܢܐ ܐܢܫܝܐ، ܘܡܨܝܚ ܐܝܟ ܕܐܡܝܪܢ ܡܡܛܝܚ ܚܝܠܐ، ܡܡܛܝܚ ܐܓܪ̈ܝܬܐ، ܘܚܫܒܢ ܐܗܐ ܦܘܢܝܐ ܐܚܪܢܐ ܠܐ ܝܗܘܐ ܩܕ ܐܚܢܢ ܐܡܪܚ ܠܗ، ܡܨܝܬܘܢ ܙܐ ܡܢ ܚܝܢ̈ܐ ܕܒܢܝ̈ ܥܡܢ ܕܒܚܝܐ ܝܠܗ ܓܘ ܚܒܘܪ، ܚܝܢ̈ܐ ܕܐܬܘܪ̈ܝܐ ܕܝܢܐ ܒܚܝܐ ܝܠܗ ܓܘ ܣܘܪܝܐ، ܡܨܝܬܘܢ ܒܩܪܝܬܘܢ ܩܕ ܕܒܚ ܢܦܫܐ ܡܘܕܝ ܗܘܐ ܓܪܝ ܕܝܗ ܓܘ ܕܐܢܐ ܡܢܕܝܢ̈ܐ. ܐܢܝ ܒܬ ܬܢܝ ܠܘܟܘܢ ܐܚܪܢܐ. ܐܚܢܢ ܒܫܡܥܐ ܝܘܚ ܪܒܐ ܒܣܘܟܘܢ، ܐܕܝܘܡ ܒܘܩܪܐ ܕܒܩܪܚ، ܐܝܟ ܚܕ ܐܫܘܪܝܐ ܐܚܪܢܐ، ܩܕ ܐܗܐ ܐܫܘܪܝܐ ܐܚܪܢܐ ܡܘܕܝ ܝܠܗ ܒܥܒܕܐ ܩܬܘܟ، ܐܗܐ ܠܐ ܝܠܗ ܒܘܩܪܐ، ܒܝܕܥܝܐ ܝܘܚ ܦܘܠܚܢܘܟܘܢ ܩܫܝܐ ܝܢܐ ܘܝܢܐ ܐܝܟ ܬܢܝ ܡܢ ܟܠܗ ܠܒܘܟܘܢ. ܐܗܐ ܐܪܥܐ ܕܝܘܬ ܐܚܬܘܟܘܢ ܐܢ ܝܬܘܢ ܚܕ ܓܢܐ، ܐܢ ܕܝܬܘܢ 10 ܝܬܘܢ ܓܢܒܪ̈ܐ، ܓܢܒܪ̈ܐ ܕܐܘܡܬܐ ܐܫܘܪܝܬܐ. ܚܕܐ ܓܗܐ ܐܚܪܬܐ، ܐܢ ܕܝܬܘܢ ܚܕ ܓܢܐ ܝܢ ܕܝܬܘܢ 10، ܡܢܕܪܫ ܝܬܘܢ ܦܘܪܩܢܐ ܕܗܘ ܐܬܪܐ. ܘܦܘܪܩܢܐ ܕܝܢ ܘܚܡܝܬܐ ܕܫܡܢ، ܫܡܢ ܐܫܘܪܝܐ ܩܐ ܕܝܠܗ ܕܫܢܐ ܡܢ ܐܠܗܐ ܩܐ ܕܝܢ. ܐܕܝܘܡ ܐܘܢ ܢܛܪܚ ܠܗ، ܐܝܟ ܕܝܬܘܢ ܐܚܬܘܟܘܢ ܒܢܛܪܗ. ܡܪܝܐ ܗܡܫܐ ܝܠܗ ܡܢܘܟܘܢ، ܠܐ ܒܥܝܢ ܡܪܝܐ ܚܢܐ ܥܠܘܟ، ܣܒܒ ܒܝܕܥܝܐ ܝܘܢ ܡܢ ܫܢܬܘܟܘܢ ܥܒܕ ܠܗ، ܩܡ ܥܒܕܚ ܠܗ، ܩܡ ܫܩܠܚ ܠܗ ܫܢܬܘܟܘܢ، ܦܚܠܬܐ ܕܐܝܢܐ ܦܝܬܐ ܝܠܗ ܒܘܩܪܐ ܐܚܪܝܐ ܝܠܗ، ܗܡܫܐ ܒܩܪܚ ܡܘܕܝ ܝܢܐ ܚܝܠܘܟ، ܬܢܝ ܠܗܘܢ freely. ܬܢܝ ܒܐܙܕܘܬܐ، ܡܘ ܒܥܝܬ ܬܢܝܬ ܡܢ ܐܘܡܬܢ ܩܐ ܕܝܠܗ ܒܚܝܐ. ܕܘܙܘܬܐ ܐܚܪܢܐ، ܒܥܘܝ̈ܬܢ ܪܒܐ ܝܢܐ، ܒܥܘܝ̈ܬܢ ܪܒܐ ܝܢܐ، ܒܥܘܝ̈ܬܢ ܝܠܗ ܡܢ ܐܢܫ̈ܢ، ܐܢܝ ܕܐܝܬ ܠܗܘܢ ܝܘܕܥܐ، ܝܢ ܐܢܝ ܕܐܝܬ ܠܗܘܢ ܣܦܪܙܒܢܐ، ܝܢ ܐܢܝ ܕܐܝܬ ܠܗܘܢ ܫܘܦܐ ܓܘ ܫܘܬܐܣ̈ܐ. ܚܕܟܡܐ ܡܢܗ ܥܠܬܐ ܕܦܫܡܬܐ ܝܠܗ ܩܕ ܒܩܝܬܐ ܝܠܗ ܒܐܝܩܪܐ ܕܒܚ ܢܦܫܐ. ܒܟܬܝ ܕܫܡܐ ܓܘ ܦܪܣ ܚܙܘܐ ܗܡܙܘܡܐ ܘܗܡܙܡܐ ܝܗܘܐ ܒܘܬ ܒܚ ܢܦܫܐ. ܩܕ ܡܛܝܬܐ ܝܗܘܐ، ܝܥܢܝ ܒܥܝ ܩܕܡܝ ܗܘܐ ܠܢ ܐܘܦ ܠܕܝܢܘܬܐ. ܐܚܢܢ ܚܘܠܚ ܗܘܐ ܚܝܠܐ ܨܘܡܢ ܩܕ ܚܕ ܐܢܫܐ ܕܐܬܐ، ܚܕ ܐܢܫܐ ܕܒܚܝܐ ܝܠܗ ܓܘ ܐܡܪܝܟܐ. ܟܠ ܚܕ ܡܢܕܝ ܗܙܪ ܝܠܗ ܟܣܠܗ، ܐܟܠܬܐ، ܫܬܝܬܐ، ܐܘܛܘܡܒܝܠ، ܚܝܘܬܐ ܪܒܐ ܒܣܝܡܬܐ ܒܚܝܐ ܝܠܗ. ܗܘ ܒܣܝܡܐ ܪܒܐ ܐܚܪܢܐ، ܐܚܢܢ ܒܥܝܐ ܩܕ ܟܠ ܐܢܫ̈ܢ ܒܚܝܐ ܝܢܐ ܓܘ ܐܡܪܝܟܐ ܝܢ ܓܘ ܐܘܣܬܪܠܝܐ ܝܢ ܓܘ ܝܘܪܘܦ، ܚܝܝ ܚܝܘܬܐ ܒܣܝܡܬܐ، ܣܒܒ ܥܕܢܐ ܕܐܢܝ ܒܚܝܐ ܝܢܐ ܚܝܘܬܐ ܒܣܝܡܬܐ، ܐܚܢܢ ܒܚܝܐ ܚܝ̈ܐ ܒܣܝܡ̈ܐ. ܠܐ ܝܠܗ ܡܥܢܝܐ ܟܠ ܚܕ ܡܢܕܝ ܩܕ ܚܕ ܓܘܢܩܐ ܐܬܘܪܝܐ ܫܩܝܠܐ ܝܠܗ ܠܟܟܐ، ܫܒܝܩܐ ܝܠܗ ܟܠܦܬ، ܫܒܝܩܐ ܝܠܗ ܒܢܘܢ̈ܐ، ܘܩܕ ܠܐ ܝܠܗ ܒܝܕܥܝܐ ܩܘܪܒܐ ܕ2 ܟܝܠܘܡܬܪ̈ܐ ܝܢ 3 ܟܝܠܘܡܬܪ̈ܐ ܪܚܩܐ ܝܠܗ ܡܢ ܗܝܘܝܐ، ܠܐ ܝܠܗ ܒܝܕܥܝܐ ܩܕ ܡܘܕܝ ܥܕܢܐ ܐܬܝܐ ܠܗ، ܐܡܪܚ ܠܗ mortar ܝܢ ܗܘܢ، ܝܢ ܡܘܕܝ ܐܬܝܐ ܠܗ ܚܕ ܓܘܠܐ، ܝܢ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ. ܕܐܬܝ ܠܢ ܚܕ ܡܢ ܐܡܪܝܟܐ، ܗܩܝ ܩܕ ܐܢܐ ܐܢܫ̈ܐ ܝܠܗ ܙܒܘܢ̈ܐ، ܩܕ ܐܢܐ ܐܢܫ̈ܐ ܝܠܗ ܕܘܓܠܐ، ܩܕ ܐܢܐ ܐܢܫ̈ܐ ܝܠܗ ܗܕܟܐ. ܝܥܢܝ ܐܗܐ ܩܝܬܐ ܕܐܝܩܪܐ ܩܡܘ؟ ܝܥܢܝ ܠܙܡ ܝܗܘܐ ܩܕ، ܝܥܢܝ ܗܘ ܡܢܕܝ ܨܦܝܝ ܩܐܠܘܟ ܥܒܕܬ ܗܕܟܐ ܡܢܕܝ ܩܕ ܫܡܛܬ ܒܚܕ ܓܘܓܐ ܐܬܘܪܝܐ، ܝܢ ܒܚܕ ܪܚܫܐ ܐܬܘܪܝܐ ܕܒܗܘܝܐ ܝܠܗ. ܝܥܢܝ ܐܗܐ ܡܢܕܝ ܐܝܬ ܠܘܟ ܩܢܝܬܐ ܓܘ ܕܝܗ؟ ܝܢ ܐܝܟܐ ܝܠܗ ܩܢܝܬܘܟ ܩܕ ܐܬ ܡܨܝܬ ܐܢܐ ܝܠ̈ܐ ܝܗܒܬ ܠܗܘܢ ܠܒܐ، ܝܗܒܬ ܠܗܘܢ ܗܝܒܝ ܩܕ ܡܨܝ ܟܠܝ ܥܠ ܐܪܥܐ؟ ܣܒܒ ܐܝܬܠܢ ܗܩܘܬܐ ܠܐܟܐ، ܐܝܬܠܢ ܬܫܥܝܬܐ ܠܐܟܐ. ܐܗܐ ܒܘܫ ܕܘܙ ܝܗܘܐ ܠܘ ܐܙܠܬ ܫܡܛܬ ܠܫܡܐ ܐܬܘܪܝܐ، ܝܥܢܝ ܐܙܠܬ ܫܡܛܬ ܡܚܬ ܚܢܓܪ ܒܬܪ ܚܨܐ ܕܚܘܪܘܟ، ܩܡܘ ܝܥܢܝ؟ ܠܝܬ ܒܚܝܪ ܠܚܛܝܬܐ ܕܐܢ ܐܝܬܠܢ، ܡܚܠܝܬ، ܐܝܬܠܢ ܥܠܝܡ̈ܐ ܠܐܟܐ ܝܬܘܡ̈ܐ ܝܢܐ. ܐܙܠܬ ܩܝܬܬ ܒܐܝܩܪܐ ܕܝܗ، ܐܗܐ ܡܘܕܝ ܐܘܡܬܝܘܬܐ ܝܠܗ؟ ܐܗܐ ܡܘܕܝ ܐܬܘܪܝܘܬܐ ܝܠܗ؟ ܐܬܘܪܝܘܬܐ ܝܠܗ ܐܢܐ ܡܚܢ ܚܢܓܪ ܠܚܨܐ ܕܚܘܪܝ، ܩܕ ܝܕܥܢ ܗܘ ܚܘܪܝ ܐܢܐ ܒܚܝܐ ܝܘܢ ܓܘ ܚܕ ܚܝܘܬܐ ܪܒܐ ܒܣܝܡܬܐ، ܘܚܕ ܒܢܘܢܐ ܕܥܡܝ، ܒܢܘܢܐ ܕܐܘܡܬܝ ܫܩܝܠܐ ܝܠܗ ܟܟܐ ܘܟܠܝܐ ܝܠܗ ܕܪܩܘܒܠ ܕܫܡܢ. ܐܗܐ ܝܠܗ ܣܛܢܐ؟ ܐܗܐ ܝܠܗ ܩܕ ܦܝܫ ܩܘܕܡܐ ܠܕܝܢܘܬܐ؟ ܐܢ ܠܐ ܒܝܕܥܝܐ، ܐܘܦ ܫܟܠܐ ܕܐܘܡܬܝܘܬܐ ܟܠܗ ܫܘܚܠܦ ܠܗ. ܝܥܢܝ ܐܢ ܐܡܪܚ ܠܗ ܡܣܬܐ ܘموازين ܕܐܘܡܬܝܘܬܐ ܟܠܗ ܫܚܠܘܦܐ ܝܢܐ. ܒܐܬܝܐ ܝܠܗ ܚܕܟܡܐ ܐܡܪܚ ܠܗ ܒܠܫܢܐ ܥܪܒܝܐ ܐܡܪܝ ܠܗ مناظرين الصدفة. ܝܥܢܝ ܚܕܟܡܐ ܐܓܘܢ̈ܐ ܡܢ ܢܓܣܬܢ ܐܬܝܐ ܝܠܗ. ܐܚܢܢ ܠܐ ܒܥܝܚ، ܐܚܢܢ ܠܐ ܝܘܚ ܡܢ ܕܐܢ ܐܓܘܢ̈ܐ ܡܢ ܢܓܣܬܢ ܐܬܝܐ. ܐܚܢܢ ܐܝܬܠܢ ܬܫܥܝܬܐ ܠܡܘܝܬܢ ܠܐܟܐ. ܠܐ ܝܘܚ ܐܬܝܐ ܒܓܢܢ ܠܐܟܐ. ܠܐ ܝܘܚ ܐܕܝܘܡ، ܝܥܢܝ، ܐܓܘܢܢ ܠܐ ܝܠܗ ܐܬܝܐ ܓܘ ܚܕܟܡܐ ܣܥܬ̈ܐ، ܓܘ ܚܕܟܡܐ ܪ̈ܦܦܐ ܗܘܝܐ ܠܐܟܐ. ܐܓܘܢܢ ܐܬܝܐ ܝܠܗ ܦܨܘܠܬܐ، ܦܨܘܠܬܐ، ܐܕܝܘܡ ܡܢ ܗܕܡ ܝܘܚ ܗܘܝܐ ܠܐܟܐ. ܩܐ ܒܘܬ ܗܕܟ ܐܢܐ ܡܢܕܝܢ̈ܐ ܦܝܫܝ ܡܘܟܠܝܐ ܒܐܘܪܚܘܟܘܢ، ܒܐܘܪܚܐ ܕܝܘܕܥܐ ܕܝܘܟܘܢ، ܒܐܘܪܚܬܐ ܕܐܝܟ ܕܐܡܝܪܢ ܓܒ̈ܐ ܬܡܐ ܝܢܐ، ܒܐܘܪܚܬܐ ܕܫܘܬܐܣ̈ܐ ܡܪܕܘܬܢܝ̈ܐ ܬܡܐ ܝܢܐ. ܣܒܒ ܐܢ ܝܘܚ ܚܕ ܦܪܣ ܚܙܘܐ ܐܬܘܪܝܐ، ܐܢ ܝܘܚ ܚܕ ܣܦܪܙܒܢܐ ܐܬܘܪܝܐ، ܐܢ ܝܘܚ ܚܕ ܝܘܕܥܐ ܐܬܘܪܝܐ، ܠܐ ܝܠܗ ܡܢ ܘܓܒܘܬܢ ܩܕ ܡܪܚܩܚ ܓܒ̈ܐ ܡܢ ܥܘܕܠܐ ܘܫܘܬܐܣ̈ܐ. ܘܠܝܬܢ ܝܠܗ ܩܕ ܐܦܢ ܐܝܬܢ ܬܚܡܢܝܬ̈ܐ ܡܫܚܠܦ̈ܐ، ܡܢ ܘܠܝܬܢ ܩܕ ܐܚܢܢ ܩܪܒܚ ܠܗ ܡܢ ܥܘܕܠܐ. ܠܐ ܝܠܗ ܡܥܢܝܐ ܩܕ ܐܬ ܡܙܝܕܬ ܡܝ̈ܐ ܓܘ ܛܝܢܐ. ܐܗܐ ܠܐ ܝܠܗ ܫܘܠܚܐ. ܐܢܐ ممكن ܝܘܢ ܚܕ ܦܘܠܝܛܝܩܝܐ، ܐܝܬ ܚܕ ܒܪܩܘܒܠܝ ܙܐ ܦܘܠܝܛܝܩܝܐ، ممكن ܕܗܘܐ ܠܢ ܕܘܪܫܐ، ممكن ܒܬ ܗܘܐ ܠܢ ܗܘܬܫܐ. ܣܒܒ ܐܡܪܢ ܐܢܐ ܝܠܗ ܓܒܝ ܘܐܢܬ ܝܠܗ ܓܒܘܟ، ܟܠ ܚܕ ܒܥܝܐ ܝܠܗ ܩܕ ܩܢܝܬܐ ܩܐ ܓܒܐ ܕܝܗ. ܐܝܢܐ ܐܝܬ ܚܕ ܐܢܫܐ ܩܕ ܡܩܪܝܬ ܠܗ ܓܢܘܟ ܫܪܝܐ. ܐܢܐ ܐܡܪܐ ܝܠܗ، ܗܘ ܐܡܪܐ ܐܢܐ ܝܘܢ مستقل. ܨܦܝܝ ܐܢܬ ܐܢ ܝܘܬ مستقل، ܐܝܬܢ ܬܪܝ ܓܒ̈ܐ، ܝܢ ܬܪܝ ܫܒܝܠ̈ܐ، ܬܪܝ ܐܘܪ̈ܚܬܐ، ܩܡܘ ܒܓܢܝܐ ܝܘܬ ܠܚܕ ܘܐܚܪܢܐ ܡܣܠܘܝܐ ܝܘܬ؟ ܐܚܢܢ ܐܝܟ ܐܫܘܪ̈ܝܐ، ܓܪܓ ܗܡܫܐ ܗܘܚ ܡܚܘܝܕܐ ܘܗܝܪܢܐ ܚܕ ܩܐ ܕܗܘ ܐܚܪܢܐ. ܢܝܫܐ ܕܝܢ ܝܠܗ ܗܡܫܐ ܛܒܐ، ܢܝܫܐ ܕܝܢ ܝܠܗ ܩܕ ܐܕܝܘܡ ܐܘܡܬܢ ܕܝܠܗ ܒܚܝܐ ܓܘ ܕܗܘ ܐܬܪܐ، ܐܬܪܐ ܐܚܝܪܐ ܕܝܢ، ܗܘܝ ܒܪܗܛܘܬܐ ܒܚܝܐ. ܠܐ ܒܥܝܢ ܚܘܙܕܓܐ ܠܐ ܥܠܘܟܘܢ، ܠܐ ܥܠ ܕܐܢܝ ܝܠ̈ܐ ܙܥܘܪ̈ܢ، ܓܝܠܢ ܩܐ ܕܝܢܐ ܒܚܝܐ ܓܘ ܕܗܘ ܐܬܪܐ. ܠܐ ܗܘܐ ܚܘܙܕܓܐ ܥܠܝܗܝ. ܓܪܘܒܐ ܝܘܚ ܐܝܐ ܬܚܡܢܬܐ ܦܪܫܚ ܠܗ، ܒܥܝܚ ܐܗܐ ܬܚܡܢܬܐ ܡܡܛܝܚ ܠܗ ܠܕܐܢܝ ܓܝܠ̈ܐ ܕܐܕܝܐ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܩܕ ܐܬܘܪ، ܐܫܘܪ̈ܝܐ ܕܝܢܐ ܒܚܝܐ ܓܘ ܐܬܪܐ، ܒܥܝ ܠܗܘܢ ܗܝܪܬܐ، ܣܢܝܩܐ ܝܢܐ ܩܕ ܐܚܢܢ ܗܘܚ ܡܚܘܝܕܐ ܓܘ ܕܐܗܐ ܐܬܪܐ ܢܘܟܪܝܐ. ܩܕ ܐܢ ܐܬܪܐ ܕܝܢܐ protect ܥܒܕܘܢ ܝܢ ܗܝܘܪܢ ܩܕ ܐܕܝܘܡ ܚܡܝ ܠܗ ܐܬܪܐ ܩܬܢ، ܒܥܝ ܠܗܘܢ ܐܝܕܐ ܕܗܝܪܬܐ. ܗܘܝܬܘܢ ܒܣܝܡܐ ܪܒܐ. ܚܕ ܡܢܕܝ ܐܚܪܢܐ ܐܝܬܠܢ، ܕܒܥܝܐ ܝܠܗ ܩܕ ܫܡܐ ܐܬܘܪܝܐ ܦܐܫ ܐܡܝܢܝܐ، ܝܢ ܕܒܥܝܐ ܝܠܗ ܩܕ ܗܡܢܝܬܘܢ ܩܕ ܠܐ ܝܠܗ ܐܗܐ، ܠܐ ܝܠܗ ܠܐ مجاملة ܘܠܐ ܝܠܗ ܚܪܬܐ ܩܕ ܕܒܚ ܢܦܫܐ. ܗܡܢܝܬܘܢ ܐܕܝܘܡ ܗܘ ܚܝܠܐ ܠܚܘܕܐ ܒܬ ܩܪܝܐ ܝܠܗ ܫܡܐ ܐܬܘܪܝܐ ܝܠܗ ܕܒܚ ܢܦܫܐ. ܐܝܬܢ ܚܝܠܘ̈ܬܐ ܕܓܢܗ، ܚܕ ܩܪܝܐ ܝܠܗ ܓܢܗ UNP، ܚܕ NPU، NPU، NPF، ܫܡܢ̈ܐ ܦܪ̈ܝܫܐ، ܐܢܐ ܠܐ ܝܘܢ ܒܝܕܥܝܐ ܐܢܐ ܫܡܢ̈ܐ ܕܡܘ ܝܠܗ، ܡܐܝܟܐ ܝܢܐ، ܡܘ ܝܠܗ. ܐܝܢܐ ܠܐ ܝܠܗ ܡܕܟܘܪܐ ܩܕ ܫܡܐ ܝܠܗ. ܐܚܢܢ ܐܢܐ، ܝܥܢܝ ܐܢܐ ܐܕܝܘܡ ܒܚܙܝܐ ܝܘܢ ܩܕ ܓܝܣܐ ܕܟܘܪܕܣܬܢ ܠܐܟܐ، ܩܘܪܕܝܐ ܐܡܪܐ ܩܐ ܝܘܚ ܦܝܫܡܪܓܐ، ܝܥܢܝ ܝܠܗ ܐܡܪܐ ܝܠܗ ܓܝܣܐ ܕܟܘܪܕܣܬܢ. ܨܦܝܝ، ܐܢܐ ܩܡܘ ܠܐ ܐܡܪܢ ܐܘܦ ܐܢܐ ܝܘܢ ܓܝܣܐ ܕܐܬܘܪ̈ܝܐ؟ ܩܛܝܬܐ ܝܠܗ؟ ܝܢ ܐܙܠܢ ܡܬܢܝ ܫܡܝ ܓܝܣܐ ܕܕܫܬܐ ܕܢܝܢܘܐ. ܐܝ ܕܫܬܐ ܕܢܝܢܘܐ ܝܠܗ ܐܝܬܢ ܓܘܗ ܕܙܢܝ̈ܐ، ܓܘܗ ܐܝܬܢ ܬܘܪܟܡܢ، ܐܝܬܢ ܥܪ̈ܒܝܐ، ܐܝܬܢ ܦܪ̈ܝܫܐ ܐܡܘܬ̈ܐ ܐܝܬܢ. ܐܗܐ ܫܡܐ ܠܐ ܝܠܗ ܕܝܗ. ܐܢܐ okay، ܐܢܐ ܝܘܢ ܚܝܠܐ ܐܬܘܪܝܐ. ܐܝܟ ܕܝܘܢ ܒܐܡܪܐ ܚܝܠܐ ܐܬܘܪܝܐ، ܠܐ ܝܘܢ ܐܝܩܪܐ ܕܐܘܦ ܚܕ ܠܐ ܝܘܢ ܒܩܝܬܐ. ܐܗܐ ܫܡܝ ܝܠܗ. ܐܗܐ ܫܡܝ ܕ7000 ܫܢ̈ܐ ܝܠܗ. ܐܕܝܘܡ ܐܢܐ ܢܟܦܢ ܬܘܪܐ ܒܓܢܝ ܩܕ ܐܡܪܢ ܐܢܐ ܝܘܢ ܚܝܠܐ ܐܬܘܪܝܐ؟ ܐܢܐ ܝܘܢ ܚܝܠܐ ܐܬܘܪܝܐ ܐܚܪܢܐ. ܘܐܚܢܢ ܒܫܡܥܐ ܝܘܚ ܙܐ، ܐܚܢܢ ܒܫܡܥܐ ܝܘܚ ܡܢ ܐܢܫ̈ܐ ܢܘܟܪ̈ܝܐ ܩܕ ܚܕܟܡܐ ܐܢܫ̈ܐ ܕܝܢ ܙܐ ܚܫܐ ܝܢܐ ܡܡܛܘܝܐ ܚܒܪܐ، ܐܡܪܐ ܐܢܐ ܒܩܪܝܐ ܝܢܐ ܓܢܝܗܝ ܫܡܐ ܐܬܘܪܝܐ. ܐܢܐ ܥܡ ܟܠ ܐܝܩܪܐ ܐܢܐ ܝܘܢ ܐܬܘܪܝܐ. ܐܢ ܩܛܠܬ ܠܝ، ܐܢ ܦܪܡܬ ܠܝ، ܐܢ ܡܓܘܓܬ ܠܝ، ܐܢܐ ܫܡܝ ܝܠܗ ܐܬܘܪܝܐ. ܚܝܐ. Okay، ܐܢܐ ܡܝܩܪܢ ܩܐ ܟܠ ܐܡܘܬ̈ܐ. ܡܝܩܪܢ ܩܐ ܟܠ ܐܡܘܬ̈ܐ. ܐܝܟ ܚܕ ܡܢܕܝ ܐܢܫܝܐ، ܐܝܢܐ ܐܢܐ ܐܝܬ ܠܝ ܕܝܠܝܘܬܐ ܕܓܢܝ، ܐܝܬ ܠܝ ܬܫܥܝܬܐ، ܐܝܬ ܠܝ ܫܡܐ، ܐܝܬ ܠܝ ܡܪܕܘܬܐ ܕܓܢܝ. ܝܘܢ ܦܪܝܫܐ. ܬܫܥܝܬܐ ܐܕܝܘܡ ܕ7000 ܫܢ̈ܐ ܝܠܗ ܦܪܝܫܬܐ ܡܢ ܟܠ ܐܡܘܬ̈ܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܐܝܟ ܕܐܡܪܚ ܝܘܚ ܐܬܘܪ̈ܝܐ، ܝܘܚ ܐܡܪܚ ܠܗ متطرفين، ܝܥܢܝ ܒܣ ܒܥܝܚ ܓܢܢ ܒܥܝܚ، ܠܐ، ܟܠ ܐܡܘܬ̈ܐ ܒܥܝܚ ܠܗ. ܐܝܢܐ ܐܗܐ ܫܡܝ ܝܠܗ. ܐܢ ܐܗܐ ܫܡܝ ܐܕܝܘܡ ܠܐ ܡܪܡܢܗ، ܐܡܐ ܐܝܡܢ ܒܬ ܡܪܡܢܗ؟ ܐܗܐ ܝܠܗ ܥܕܢܐ. ܦܣܢܝܩܬܐ ܝܠܗ ܡܢ ܟܠ ܚܕ ܓܘܢܩܐ ܐܬܘܪܝܐ، ܗܘ ܕܡܨܐ ܒܕܒܚ ܩܐ ܦܝܫܬܐ ܕܕܒܚ ܢܦܫܐ. ܣܒܒ ܐܢܐ ܒܐܡܪܐ ܝܘܢ، ܕܒܚ ܢܦܫܐ ܐܕܝܘܡ ܠܐ ܝܘܚ ܣܢܝܩܐ ܩܕ ܐܚܢܢ ܓܘܢܩ̈ܐ ܩܕ ܐܡܪܚ ܝܘܚ ܕܒܚ ܢܦܫܐ، ܘܐܢܐ ܟܡܐ ܝܪܚܐ ܠܐܟܐ ܝܘܚ ܘܚܩܪܬܐ ܕܓܢܐ. ܐܕܝܘܡ ܓܠܝܘܢܪ̈ܐ ܕܕܘܢܝܐ ܗܘܡܙܡܐ ܝܢܐ ܘܗܡܙܘܡܐ ܝܢܐ ܩܕ ܕܒܚ ܢܦܫܐ ܝܠܗ ܦܠܚܐ ܒܫܡܐ ܐܬܘܪܝܐ. ܩܐ ܒܘܬ ܗܕܟ ܛܠܝܒܬܐ ܝܠܗ ܡܢ ܥܠܝܡ̈ܢ ܘܥܠܝܡܬ̈ܢ ܗܘܝ ܗܝܪܢܐ، ܗܘܝ ܣܢܕܢܐ ܩܐ ܦܝܫܬܐ ܕܕܒܚ ܢܦܫܐ ܘܩܐ ܡܪܡܬܐ ܕܐܗܐ ܒܝܕܟ ܐܬܘܪܝܬܐ. ܐܬܐ ܐܬܘܪܝܬܐ. ܚܝܐ ܐܬܘܪ. ܗܘܝܬܘܢ ܒܣܝܡܐ ܪܒܐ ܡܝܩܪܐ ܐܠܒܪܬ ܓܝܣܘ ܩܐ ܕܐܝܐ ܬܦܩܬܐ ܩܕ ܐܝܟ ܬܢܝ you made it possible. ܥܒܝܕܐ ܠܘܟ ܩܐ ܕܝܢ ܘܐܬܐ ܠܘܟ ܥܡܢ ܗܘܡܙܡ ܠܘܟ. ܘܫܒܩܚ ܠܘܟܘܢ ܐܙܠܝܬܘܢ ܩܕ ܕܡܟܝܬܘܢ ܚܕܟܡܐ، ܫܩܠܝܬܘܢ ܥܕܢܘܟܘܢ ܩܕ ܗܘܝܬܘܢ ܚܕܟܡܐ ܒܘܫ ܪܗܬ. ܐܝܢܐ ܬܦܩܬܘܟܘܢ ܥܡܢ ܒSkype ܝܗܘܐ ܪܒܐ ܐܢܢܩܝܬܐ ܘܗܘܝܬܘܢ ܪܒܐ ܒܣܝܡܐ ܚܕܐ ܓܗܐ ܐܚܪܬܐ. ܘܫܒܩܢ ܠܘܟܘܢ ܒܫܝܢܐ. Okay، ܡܨܝܬܘܢ ܫܩܠܚ ܚܕ ܫܟܠܐ ܡܢ ܪܚܩܐ ܒܠܟܐ ܕܩܐ ܒܛܢܝܐ ܡܨܚ ܫܩܠܚ. ܠܐ، ܠܐ ܡܨܢ ܓܘ Skype، ܒܣ ܡܨܢ ܫܕܪܢ ܠܗ ܓܘ Facebook. ܗܐ. ܐܢ ܡܨܝܬ ܚܙܝܬ ܚܕ ܡܬܐ ܕܒܛܢܝܐ. 4 ܟܝܠܘܡܬܪ̈ܐ ܝܠܗ ܪܚܩܐ ܡܢܢ، 2 ܟܝܠܘ ܡܣܕܪ. 4 ܟܝܠܘܡܬܪ̈ܐ ܝܠܗ ܪܚܩܐ ܡܢܘܟܘܢ. ܠܐ، ܐܝܟ ܝܠܗ ܣܬܪ ܝܠܗ ܡܢܢ، ܚܙܝܐ ܝܬܘܢ ܣܬܪ ܝܠܗ 800 ܡܬܪ̈ܐ ܝܠܗ. ܗܐ. ܐܗܐ ܒܚܙܝܐ ܝܬܘܢ ܐܢ ܓܡܠܘܢ، ܐܗܐ ܓܡܠܘܢ ܡܝܠܢܐ. ܗܐ. ܝܠܗ ܡܚܠ ܬܡܐ ܝܠܗ ܩܘܪܒܐ ܒ850 ܡܬܪ̈ܐ. ܘܡܢ ܓܡܠܘܢ ܩܕ ܬܡܐ ܝܠܗ 2 ܟܝܠܘܡܬܪ̈ܐ ܘ400 ܡܬܪ̈ܐ. ܗܕܟܐ ܗܘܝܐ، ܣܒܒ ܐܚܢܢ GPS ܥܒܝܕܘܚ ܝܢܐ ܐܗܐ ܡܢܕܝ. ܐܝܬܪ ܠܐܟܐ ܝܠ̈ܐ ܐܡܪܝ ܠܢ ܩܕ ܒܒܢ ܕܫܡܝܐ، ܝܥܢܝ ܗܘܢܬ̈ܐ ܐܬܝ ܠܢ ܡܚܝ ܠܢ. ܐܠܗܐ ܗܝܪܘܟܘܢ. ܒܣܝܡܐ ܝܘܬ ܪܒܐ. God bless you. ܐܚܬܘܢ ܬܢܝ ܫܒܩܢܘܟܘܢ ܒܫܝܢܐ ܘܐܠܗܐ ܗܡܫܐ ܡܢܘܟܘܢ ܝܠܗ ܓܘ ܟܠ ܐܘܪ̈ܚܬܘܟܘܢ. ܓܢܒܪ̈ܐ ܕܐܘܡܬܢ ܐܫܘܪܝܬܐ، ܫܒܩܢܘܟܘܢ ܒܫܝܢܐ. ܚܝ ܐܬܘܪ. ܒܣܝܡܐ ܪܒܐ. ܦܘܫܘܢ ܒܫܝܢܐ. ܐܢܐ ܒܣ. Bye. Goodbye. Bye. ܓܫܩܢ̈ܐ ܡܘܚܒ̈ܐ، ܐܬܐ ܠܢ ܚܘܬܡܐ ܕܐܝܐ ܬܦܩܬܐ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢ ܓܢܒܪ̈ܐ ܕܐܘܡܬܢ ܐܫܘܪܝܬܐ. ܦܘܫܘܢ ܒܫܠܡܐ.